टेंशन नहीं मारो रात में मारे कोई बजा उठा ठाड़ी गाता बढ़िया ठीक है ये बात का काय बाटी गई बढ़िया बोलो सीधा कर काय ना बाटी गई कईया बाटी लो या गड़ी पड़ी आसी बाटी गड़ी पड़ी आसी बड़ा है ये बोलो पको ना ए बसे नहीं चल और ले नहीं क्या ये पको लो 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 खाइए उधर रखा यार अरे मार तुम धीरे धीरे मारी धीरे धीरे काकू के सीनो को ठीक है देईदा लगे प्रश्न तो दिन रखी दे आला तू कर रखी दे भांगी दे ना काई में बात मु मारची ए मु मारची मु मारची बा को मारची मारची बा आ 10 जे कइमी ना तो कइसिलो या करू ये कोन ता मु मारिनी क्या माइला ए मु कोइ ना मारची जे कोन म कोइ ना होगा कोइ आलदा कन्न कन्न होउची आ ओलिया मते डे दिन आलो खेली कोइयो बनी कोन बाबा बाटी बाटी के फाटी बाबा ना मार कुलाले फाटी दिला भाई आली ये नालो मानो मारी ताळो फाटी जियो यार बाटी माटी फाटी काढो मारी बाटी करो मु मारी मी ए तू मारची बा मारची बेसी ए सपडी कर अरे हमरो बाटी खेलो की डिप्लो करते ए बड़ी गाई ओए बड़ी कोन चलाई तो भारी बगा तू तुई होचबा ये जासुडी बात होची ओया तो करो बाबा ए कोण एडे माची माची वो माची वाला बोली कितना दिन वाह कोडी ऊपर माता टूटाला देऊ तू कोण को दिया हेलो नहीं बे सॉरी होला बारी तू बजा रे ओ बाजी बाकी होती ए नाव तू सही बाटू करे बाजला आपना गोडा लगा बेताळे हम नाणी पाखर बजे पाइलुनी आ कोण बे बाजला कोण लोक हटाउनो हटाउनो हटा पांच थर नहीं पकई मु खाली पांच थर मोर वीडियो टेबल एई रे बड़े किलो पूरा उठायो तुम बा सेरो पांच थर करो सरी ला सहीला पळे आ आउट बाटी ना नाम बढ़िया बे ए तू नाला चालू आउट बाटी उठे बोला आटी भकई चाल छिकाली फास्ट बस सबुल भाई फास्ट रोइनी नालवा तो गडी फास्ट मोते मन नहीं मालो नाल भाई बसा ले ना ऑलरेडी वो आ रही थी ऑलरेडी बात ये रोइला उली गात पाखर ना गातर पडिला उली गात पाखर रहियो जाओ बेटी के ई चाकू दियो तो जोने मारियो जोना में तमे मारो मु मारची पछो मान तू मार काढ बजान ओना बाटी को तो माचनी गुडी था कोण बताळ ए ना सब फुसका बाणा काई बे फुसका बाणा ना का डोरी की ना ना डोरी माइलन तू साइड चले बजन चलो मोर बाजिले कोणी बसी हां हरिओम
ମୁଁ ଫାଷ୍ଟ ମାନେ ଉଠି ଯା ଅନାରେ ପଡଲା ଗୁଡି ଫାଷ୍ଟ ରୁହ ସେକେଣ୍ଡ କି ସେକେଣ୍ଡ ଥାର୍ଡ ମୁଁ ପ୍ରଥମ ଏସ୍ ଆଉଟି ବଡ ଟାଙ୍କ ଗୋଟେ ବାଜିଲା ସଇଲା ତାରେ ପରା ହଁ ଏଇ ସିଜନ ମାର ବକା ଅଣା ନାଳ ମୁଁ ଏଇ ର ବକେଲେ କହୁଛନ କାଇ ଏ ନାଳୁଆ ଏଇ ର ପକା ବୁଝଛ ନା ଏଇ ର ଅନାଡିଏ ଏଇ ର ବକା କି ନାହିଁ ଦୁର୍ଗା ବଟି ଏ ମୁଁ ମାନେ ହଏ ଅଣା ଗୋଟେ ବାଣ୍ଡାଳ ମା ତୁ ମାର ମୁଁ ବା ମୁଁ ପଳେଇଛି ଯା କରାଖ କାଖ ଜଗେଇଲୁ ବେତାଳା କଲୁ ଜଗିଆ ନଥିଲା ମାର ବଡଟା ସେଇଠି ପଡିବ ମାର ଯିଏ ମାରିବ ପକେଇବ ବସେଇବ ମୁଁ କଣ ମାରିବିନି ତାକୁ ହେଣୁ ଯେ ମାରିବ ପଳେ ହେଣୁ ଯେ ମାରିବ ବସେଇବ ମୁଁ ଗଲି ଆଉ ନା ମତେ ନେଇ ଚାଲ ଦୀପ ବଚେଇନେ ଚୁର ହବ ତ ଆଗରୁ ଯା କହିଦେବି ଟିପ ଦେଇ ମାରିବ ଯେ ପେଲା ମାଡ଼ ଦବ ସେ ପଚିବ ଏଇଟା ପେଲା ମାର ତୁ ମାର ଅନାନିଆ ସବୁବେଳେ ଟିପ ବଚୁଛି ମୋଢା ଚେ ଦେଖି ଯେ ପେଲା ମାଡ଼ ମାର ଛୁଇଁ ଟିପ ପଚିବ ତାର ପଚିବ ପଡି ଯାଇଛି ଆସ ତୋର ଆସ ପକେଇ ଦେ ଦେମିନି ହଁ ଦ୍ୱିତୀୟ ଦି ପଟର ଚୁରା ଗାତ ଚୁରା ରଖିଛ ନା କଣ ବେ ବାଛି ଖେଳିବା ଗୁଡ ଅନାରା ଗୁଡ ଦେଇ ନା ସେ ଠିଆ ହେଇଥିଲା ସେ ଜାଣିଛୁନି ଗୁଡ ଦେଇ ଦଉଛି ଜାଣି ଶୁଣି ଗୁଳିଆ କଜେ ଦି ନାଳୁଆ ଦେ ଦିଣ ହିସାବ ମାରୁଛନ୍ତି ତାପଡ ଓଡି ମୋ ହିସାବ ଦେଖ ଗୁଡ କାଟ ଦଉ ନା ପଡ ଦେଖୁଛୁ ନା ସେ ତାପଡ ବାଜି ଜାଣୁ ତୁ ଆମେ କୋଉଠି ମାଇନ୍ ଦେଖ ତୋର ପ୍ରଥମ ହେଇନି କହିଲା ପ୍ରଥମ ତାହାରି ଦେଇ କହିଲାନି ବା ପକାଇକି ନଗାରେ ଉଠେ ବଜାର ସରି କହିଲାନି ଧାକୁ ବାଟରେ ବେଚି ହାତର ମାରି ତୁ ତାର ବାଜି ଜାଣିପାରୁନୁ ଆଣ୍ଡା ତୁ କାଇ ରବେ ମରିବା ହରିଓମ ମାର ବାପୁ ବଜାନ ଦିଏ ହଁ ନଗା ଉଠେ ବାସ୍ ବାସ୍ ଭାଗ୍ୟ ବୋଲଲେ ବଞ୍ଚିଗଲୁ ବଞ୍ଚିଗଲୁ ପଠାନା ତାର ମୁଁ ପକେଇବି ର ହଁ ଭାଇ ତା ପଡିବ ତୃତୀୟ ଆ ଗୁଡିଆ ତୃତୀୟ ବାଜିଲେ କଲ ଗୁଡ କାଟ ର ନା ନା କହିନା ଗୁଡ କାଟ ପଳା ଚତୁର୍ଥ ପଡିବ କଣ କାଟି ଦିର ବାଛି ବାଚି ତା ଉପର ଏଇଠି ବାଜିଲା ଚତୁର୍ଥ ଲଗ ବାଟର କାଇ ମତେ ମାରତି ଯାଉ ୟାରେ ମୁଁ ଓ ହଁ ଏଇଲ ପକା ତାର ଟାଙ୍କ ଦେଖିଛ ଆସ ଏଇଠି ତ ଖେଳିଲା ଉପରୁ ସେ ତାର ଖେଳୁଛି ଏକିଟିଆ ଉପରକୁ ବାପୁ ମାର ମତେ ମାରିବୁ ମୋର କାର କି ମା ପାଟିଆର ନାହିଁ ଦ୍ୱିତୀୟ ପଇଲା ଜଣକୁ ଉଡେ ଜଣେ କାମ ଖତମ ହେଇଯିବ ମୋର ସଇଲା ମୁଁ ପ୍ରଥମ ପଇଲା ବାଜିଏନ କହୁନା ବାଜିଏନ କହୁଛି ମୁଁ ଖାଇବୁ ଖାଇକି ଯିବୁ এইটা কোন তো গুড় বাজছিল দেউ আপু তো মু ধরে এতে ঠিয়া দিতে বাজছিল দেই দিন লাও দিনর পড়ে ধীরে সে ভুল কোনা 1.5 ঘন্টা সে ভুল কোনা মারো জলদি বকা সিয়া ভুল কেবে করিবনি তুই মার কেবে করিবনি মু বে মার ওডি পইনে পটি পড়ে আউ রই জিবে ঠিক জায়গা কইলা বদে তো বড় আড় ভাজিদারে তো বললো মেন্টে কি হবে যে হেলো পুরা হললে মত পড়ো নে পকে দেই খেলু তো মু জিবা অসম্ভব আইবাটা পড়িওনি ও 1.5 ঘন্টা পড়াইলু তেরা না কাহিনী পড়লা বড় টাইম মুচিনা পড়লা ମୋ ଦ୍ୱିତୀୟ ପଇଲା ପ୍ରଥମ ମାରୁ ମତେ ହଁ ବା ଖାତା ଗୁଲଚୁ ଆଉ ମୋର ନ ବାଜିଲେ ପଇଲା ସକଳେ ଜାଣି ସବୁ ତୃତୀୟ ଉତ୍ତର କାଣ୍ଡି ଖରାପ କଥା କହୁଛ କାଇଁ ପଦେ ପଦେ ମଝିରେ ଦେ ଏଇ ଧୀରେ କିନା ମାରିବୁ
ତାପରେ ପକେଇବୁ ଫିରି ତୋ ପାଖକୁ କାଢି ଆଣ ବେ ଏଇର ଦେଳେଇ ତ ବାଟି ଗାତ ପାଖକୁ ଟାଣୁନୁ ବାଟିଟାକୁ ଅଣା ଅଣା ମାର ବାଜି ମାର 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 ବାଜି ବାସ୍ କି ଟାଙ୍ଗ ଦିଆ ইয়ার পড়িনি ଚଞ୍ଛା ଟାଙ୍କ ସେଟା ତା ଚଞ୍ଛା ଟାଙ୍କ ଇଏ ଚାଞ୍ଛିକି ମାରିବେ ଏ ଖାଇଲା ତ ଗୋଡେଇ ଗାଡେଇ ଦେଇ ତମେ ଦିଅ ଧୁଆ ବାଉଆ କଣ ଡାवा ଡାଉଆ କଣ ତ ତିଅ ଖାଇଏ ଆଉ କିଏ ଚତୁର୍ଥ ବାଡା ନା ଭାଇ ଏଥିରେ ଆଉ କିଏ ଡାମା ଆରେ ଝାଟା କଣ ଝାଟା ଚତୁର୍ଥ ଝାଟା କଣ ଏଇଟା କଣ ଏଟା ତୃତୀୟ ତୃତୀୟ ଚତୁର୍ଥ ଆହୁରି ଅଛି ନା ପହିଲା ବେ ପହିଲା ଡାଉଆ ବେ ବାଉଆନି ଏ ପହିଲା ରେ ଏ ପଇଲା ପକା ଚତୁର୍ଥ ପହିଲା ମୁଁ ପଳେ ଉଠୁନି ଭାଇ ପଞ୍ଚମ ରହିଯା ହଁ ଭଲ ଜାଗା ପଇଲା ପଳାରେ ଭାଇ ପମା ଏ ସେଇଠି ପଡ଼ିଆରେ ଦବଇଲା ମସଲା ହଁ 5ଟା ଗାତ ହେଇଛି ସିମି ନାଇଁ ତାକୁ ଆମେ ରଖି ଓକେ ଏ ମୁଁ ମାନି ରହିଲା ମୋର ଏଇ କଣ ଆକିମି ତାଙ୍କର ମୁବା ଏକେ ଖଚିଆଲା ମୋର ସଇଲା ମୁବା ମାରିମି ମୁବେ ଏଇ ରାତି ପାଇଯିବ ମୋର ତୃତୀୟ ପଇଲା ହାତ ଉଠାଅ କଣ ସିଏ କଣ ଏଇ ନା ନା ସେମି ନାଇଁ ନାଳୁଆ ଆମେ ବି ରଖାଛୁ ଏଇ ରହୁ ନେଇ ନା ଏ ର ବାସ୍ କାମ କରିଗଲା ଏ ର ମୋର ତୃତୀୟ ପଇଲା ଏ ପ୍ରଭୁ ଚତୁର୍ଥ ପଡେ ଏ ବଜେଇ ଦେଇ ଡାଉ ପଡିନି ପକି ଗୁଟା ତା ପଡି ନାହିଁ আর পড়িনি ଦଡେଇକି ମାର ଏଣିକି ଦଡେଇକି ମାର ତୁ ଆଗ ପକାବେ ପକା ପକଉନୁ ନା ଯେ ଆଉ ମାର ଟାଣି ଏଣେ ହଥେଇର ପଳେଇଗଲା ତା ଏଇ ର यार ତୁ কোন বাপ উপরে কে গো ଏ ତାପରେ ମୁଁ ତୁ କିଏ কে ତାପରେ ମୁଁ ତୁ କିଏ মা তাওর অপন পরে ପଡ ପଡ ମୁଁ ରହିଯା পইলা ପଳି ଆସରେ ଭାଇ ଏଇଠି ପଳି ଆସ ସବୁ রইজি ଖାଇ ଆଇଲା মাটিটা এইটা আসো না ইয়াগো ମାର ମଗା ଗୋଟେ ତୁ ଟାଣି ଖାଇଲା ଖାଇ ହୋଇ ଯାଉ ବହୁତ ଖାଇଅ ବାଜିରେ କଣ ପାଖକୁ ଡାକି ନେଲୁ ବାଜି ଏଇଟା ଢାଡ ବି দাদা উঠা ও ইয়া মু কারে তুই মাটি রখ মারলো তো